Mah hi mah hi inn hi naupawi an nu hi naupawi mi si le thlakua naupawi mi si le ka tha um lo tuk a ti le tukha si siamah nu sinah khan a va kal le si siamah nu nih khan a tha um lo tikhan a van ti. Le cu ahcun dasazi hi i cawk law ṭha la tiah khan si siamah nu nih khan a ti. Asinain cu dasa ṭhokhat te cawknak phaisa zong ka nei lo le ka rak kir ee tiah a ka ti. Le dasa ṭhokhat hi fang 30 si. Te kan va lut phot ta tuah la mu. Khuna si siamah sima tua biro das အာမရှိဘူးအဲ့လိုပြောတာလားဆရာမအားပြတ်တယ်ဩ ပြတ်တာနဲ့ ဓာတ်ဆာဓာတ်ဆာပဲတုံးလိုက်လို့ပြောတာကျမနော်အားစိတ်ဝေဖူးလည်းပိုက်ဆံမရှိဘူးလို့ပြောတာဓာတ်ဆာပဲတုံးလိုက်လို့ပြောတာနဲ့ဓာတ်ဆာဝေဖူးတော့မရှိလို့ပြန်ထည့်လာတာ ဩဓာတ်ဆာ तू ကမပြူပေါ့ဓာတ်ဆာထုတ်တထုတ်တော့မပြူ မပြူ ဩ တထုပ်30နဲ့ရောင်းတယ်လို့ပြောတယ် ဩ ပြောတာနဲ့ဝေလည်းမဝေဘူးဒီတိုင်းအိမ်မှာပြန်ထည့်ပြန် ဩ လေးတာ အဲဖိစမရှိလို့ပြန်ထည့်တာပေါ့နော် ဟုတ်ကဲ့ရှင် အခုကူလာကူလာ ဝင်ပြီ ဩအမျိုးသားကဘာလုပ်လုပ်တာလဲ အခုအလုပ်လည်းမရှိလို့အလုပ်လည်းပဲ ဩအလုပ် မလုပ်မလုပ် အလုပ်မရှိလို့အလုပ်မလုပ်ဘူးပေါ့อืมဒါပဲဩဒါထမင်းချက်ပြီးပြီလားခုက အခုချက် ချက်နေတော့အဲအမနာမည်ကဘယ်လို တော့ရွှေဝန်း ဆွေဝန်းဘယ်ရွာလဲ ဟိုမတူပီက မတူပီမြို့ပေါ်က မြို့ပေါ်မဟုတ်ဘူးအနေကဖနိုင်းက ဖနိုင်းဖနိုင်းရွာ ဟုတ်ကဲ့ ဩဒီစားဖို့စံတရောဘယ်လိုလဲရှိဒီလားခု ဆန်ဟိုတနေ့ကအကျွေးယူတယ် အကျွေးနဲ့စံတွားယူတာ အကျွေးနဲ့ ဒီမှာရောင်းတာလား အဲရောင်းတယ်ဟိုအပေါ်မှာရောင်းတာ ဘယ်လောက်ရောင်းတာလဲတအိတ်ကို တအိတ်ကို2000နဲ့ရောင်းတာ 2000နဲ့ဒါကိုအကျွေးနဲ့တွားယူတာပေါ့ ဟုတ်ကဲ့ရှင် ဩအဲอืมอืมอืมအလောက်မရှိတာလားခုက အော်အဲ့တော့ဆရာတော့အလုပ်မရှိဘူးဆရာ อืม အရင်ကတော့ရှိတယ် อืม အလုပ်မနိုင်လို့လေ အဲအဲအဲ ဟိုဟာဗလန်မြေတို့ဟိုဟာမတ်လာတို့ပြောတယ်လုပ်ဖူးတယ်အဲ့ဒါရပါလေကျွန်တော်တို့ကလာလို့ပြောမှာပေါ့မတူဘူးလာကြာသွားတာ အဲ အလုပ်ကျန်းမနိုင်ဘူးကြောင်းလည်းရိုက်တယ် ဩ ကြောင်းရိုက်လည်းမရတာလေ อืม လောလောဆယ် အလောက်ကအလောက်ကျန်းကတိတ်လှုပ်လို့မဖြစ်တော့ဘူးပေါ့ အော်မဖြစ်ဘူး ဩ ဒါမဲ့ဟိုဟာဂျင်းတူးတာတို့အမျိုးဝါခုတ်တာတို့မှာတော့သွားဖြစ်တယ် ဩ ဘူးမောပထုံးပုံဟတာ ကျေးဇူးပဲနော် ဟုတ်ကဲ့ဆရာ ဟင်းအဲနီကောင်းလားဆရာပါနေမြို့သမီးရောမွေးပြီလား အော်မွေးတယ်ဆရာအခုအဲကြောင့်မထားနိုင်ဘူး အခုလား ဟုတ်ကဲ့ကြာဟိုနှစ်ပတ်နှစ်ပတ်ရှိပြီဆရာ ဩယောက်ျားလားယောက်ျားလေးလားမိန်းကလေးလားယောက်ျားလေး ဟုတ်ကဲ့ ဩ ဝင်လို့ရတယ်ဆရာဝင်လို့လဝင်လို့ရတယ် ဩဟိုဒါလေးဒီမှာနင်တို့အတွက်စံ အော် လာပြီးတာဒီမှာတေလို့ရမလားအဲစံအိတ်အဲယူတော့နော် ဟုတ်ကဲ့တအိတ်လား အကုန်လုံး အော်ဟုတ်လား အေး အိုးဟာလေလုယာ Oh my god အေး Pio la. Ei. Eh, ခဏလေးလာဝင်မနော်။အော်ယောက်ျားလေးမွေးမွေးတာပေါ့။အဲဟေး နှစ်ပတ်နှစ်ပတ် နှစ်ပတ်။အော်ချက်နေတော့လားဘာဟင်းချက်တာလဲကွာ အခုခေါ်ခါ ခေါ်ခါဟီ ခါဟီ အော်လူလဲစားရောဘယ်နဲ့အေးချန်တီးတာလဲနင်တို့ ဒီဟာရ အော်အဲအဲအဲဟုတ်ပြီဟုတ်ပြီအာအခုဒီဆိုင်အိတ်ဝယ်ပြတဲ့သူကလေ US US မှာနေတဲ့ B boy yang B boy yang ကလာတူတာနင်တို့ B boy yang Georgia State မှာနေတာသူကအဲ Georgia State မှာအဲ ဟာခါလာဆရာ အေးဟာခါဟာခါအာ Georgia USA Georgia မှာနေတာသူကစံကအိတ်လာတူတာ ကျေးဇူးများတင် အေးဟုတ်ကဲ့ဟုတ်ကဲ့ဟာခါလူပြောတတ်လား ဟာခါပြသူကနည်းနည်းရတယ် အေးဟာခါလူပြောတတ်ရင်ဂျူးစကားလေးနည်းနည်းလေးပြောလို့ရတယ်နော် တခုဆိုဟာ နေနေသွားနေသွားပြီ ဩအဲအဲ နားလေပြော ဩ ဟာခါမှာတင်တန်းနေတက်ခုရဲ့မူချိုဆရာမ ဩအဲအဲအဲ ကျေးဇူးတင်တယ်နော် အဲအဲအဲ ဆုတောင်းဆုမပဲကိုရ ဟုတ်ပြီဟုတ်ပြီဟုတ်ပြီ ကျေးဇူးတင်တယ် ဆောင်ရောခုကဆောင်ရှိလား ဆောင်ကနှစ်ထည် နှစ်ထည် သုံးထည်ပပလေးနဲ့သုံးထည်ရှိတယ် ဟာပါလေဘယ်လိုလဲချမ်းလာညအကျရင် အေးတော့အေးတယ်ဒါပေမဲ့နေရာဒီရောက်တော့မှာပါ အဲအော်ဟုတ်ပြီဟုတ်ပြီ ဒီကိုကြီးပြီးတာပဲအရင်ဝမ်းတာပါ အဲအဲအဲ ကျွန်တော်တို့အခုစားစရာကအဓိကနံပါတ်1ကဆန်ပဲလေ အဲအဲအဲ ဟင်းရရှိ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 ပေါ့နော် အဲအဲအဲဟုတ်ပြီဟုတ်ပြီ ရှိဖို့ပဲ ဒီဟာကဘယ်နှစ်လလောက်စားမှလဲဒီငါအိတ်ကို စားဖြစ်ပါတယ်တော်တော်စားဖြစ်တယ် ကိုဝင်ပြန်ပြောနော် ဟုတ်ကဲ့ဆရာ ဒါဟိုတနေ့ကဗီဒီယိုလောက်ထားတဲ့ဟာလေးအဲစံလဲအချွေးနဲ့တွားယူအဲ့လိုတွားယူတာဆိုတော့သူတို့လည်းစိတ်မကောင်းတာနဲ့ဒါနောက်နောက်ခါကျရင်လည်းဟိုရာစားစရာမရှိရင်တော့ပြောလိုက်ဦးနော်อืมอ่าเสกาหินอ่าปีบอยเอียงอ่าปีบอยเอียง Georgia State i ummi nih facang bek nga van cawk piak hna an nih dong he kan hnulei pi ah khan ka va leng hna le facang ei awk te pawl hna an nei lo a ba thla tein an lak le cuticun an pa zong hi mi ngan dam lo ngai si le tu hi pi bawi yang nih facang bek nga van cawk piak hna le cungah lunglawmhnak tampi kan nei. Cun hika hin kan hnulei ka kal ah khan cun a paw kha nau a rak i ṭhen rih lo atu cu nau a rak i ṭhen cang. He ngakchia te zarh hnih te si. Christina Name bulu hme dah le Christia Van Ro Christina Van Ro Christia Christia Van Ro Van Ro Oh Van Ro ho bi ho bi ta ko na cun hika lei te he an umnak sile an inn he a tanglei he he velo pherh sile ka thinphang ngai ka paw van puar pah le sarua ka hen umnak bel sualnak sile a cim sual la ti phan um ngai he a thui thui bak in ai thui ko cun ka lei he an ti hmannak si. ဆောက်တော့ဆောက်ဖြစ်မလို့ပဲစီယုံရောက်တာနဲ့အဆန်စီယုံမှာကျွန်တော်တုံးလာနဲ့ အော် အလုပ်တွေရတဲ့ဟာကိုရှာတော့ရှာဖြစ်ပါတယ် အိမ်ဆောင်ဖို့အတွက်လား ဟုတ်စုဖြစ်ပါတယ် အင်းအင်းအင်း စီယုံမှာရောက်တာနဲ့အဲ့လို emergency ဖြစ်တဲ့ခါကျတော့အိမ်ဆောက် ဘိုက်ခွဲတာလားကလေးက ခွဲတော့မခွဲဘူး အော်မဆောက်နိုင်တော့ဘူးပေါ့ ဒါပေမဲ့ဖះပြင်ဆင်တဲ့အတိုင်းပဲ အင်းအင်းအ ဒီ င်း နေ့ကတော့ရဲနဲ့နေရတော့ အော်။ နောက်နှစ် ဟိုဖြစ်ရင်တော့ အဆင်ပြေလို့ပေါ့နော်။ ဒီဟာ စောင့်ဖို့ ဘယ်လောက်လောက် ကုန်မှာလဲ။ ဝါတော့ အခု တစ်ချောင်းမှာ 200 ဟို 25 ကျပ်တဲ့။ 25 ကျပ်။ 25 ကျပ်။ ဒီဟာ စောင့်မယ်ဆိုရင် ဘယ်လိုလဲ ကုန်ကျစရိတ်။ 300 ဟို 300 ကျော်ကုန်မှာ ဝါ။ ဝါ 300။ 300 ကျော်။ အကုန်လုံး ဝါတွေကြီးတဲ့ သုံးမှာပေါ့။ ဟုတ်တယ် ဝါပဲ။ ဩ ဝါပဲ သုံးမှာ။ 300။ 300 ကျော်။ 300 ကျော်။ အဲ့အတွက် ကျွန်တော် ရှာတော့ ရှာထားတယ်။ 300 စုထားတာပေါ့ ပိုက်ဆံ။ အခုတော့ ကလေးမွေးဖို့အတွက် အကုန်လုံး ပြန်သုံးတာပေါ့။ သုံးလိုက်တဲ့ခါကျတော့ မလောင်းထားဘူး။ ဩ ဟုတ်ပြီ ဟုတ်ပြီ။ ဒါပေမဲ့ ဘာပဲပြောပြော ဘာပဲဖြစ် ကျေးဇူးအရမ်းတင်တယ် တကယ်ပဲ။ ဟုတ်တယ် ဟုတ်တယ်။ ဆရာကို အသုံးပြုခြင်းအပြင်တော့ ခုန ဆရာ ဟို US မှာနေတဲ့ ပီ ဟိုဟာ ဘိုယန် ဟို ပူယန်တို့ သုံးခြင်းအပြင် ဆရာတို့ သုံးခြင်းအပြင် ကျွန်တော်တို့ မိသားစု မမျှော်လင့်ဘဲနဲ့ ရောက်လာတာဆိုတော့ ဘယ်လိုလဲမသိဘူး အတိုင်းမသိ ဝမ်းသာမိတယ်။ ဟုတ်တယ် ဟုတ်တယ် ဟုတ်ပြီ ဟုတ်ပြီ။ ဆရာလည်း ဆရာရဲ့ ဒီဟိုဟာ အလှူရှင်ရယ်ပေါ့နော် ဘုရားသခင် ဒီထက်မက အဆ 30 60 100 မက ကောင်းချီးထွန်းပါစေလို့ပေါ့နော်။ အာမင် အာမင် အာမင်။ ဟုတ်ပြီ ဟုတ်ပြီ ဟုတ်ပြီ။ ဒါ အိမ်ဆောက်ဖို့အတွက်လည်း အလှူရှင်တွေရှိရင်တော့ ဘုရားရှင် ဘုရားသခင်ဆီမှာ အမြဲတမ်း ဆုတောင်းတော့။ ဟုတ်ဆရာ ဟုတ် တောင်းတော့ တောင်းပါ။ ဆုတောင်းရင်တော့ လာမှာပါ လူရှင်တွေကတော့။ ဟုတ် အာမင်။ ဒါကတော့ သိပ်လည်း ကုန်မှာမဟုတ်ပါဘူး ဝါ 300 ဖို့အတွက်တော့။ မကုန်ဘူး။ ကိုကလည်း ဟို စောင့်နိုင်မလား ဘယ်လိုလဲ။ ဝါရှိရင် ဘယ်လိုလဲ။ ဝါရှိရင် စောင့်နိုင်တယ်။ ဒါပေမဲ့ ဝါဒီမှာ အရင်လို 2021 မှာကျတော့ သူတို့ ဝါ free နည်းနည်းပေးတယ်ဆိုတော့လေ အခုကျတော့ အဲ့လိုမဟုတ်တော့ဘူး။ မြစ်ချိုးတာမှစ နည်းနည်းလေး သူတို့ limit ဘယ်လိုပြော အကန့်အသတ်ရှိလာတဲ့ခါကျတော့ ချိုးလို့လည်းမရ ဝါကိုလည်း စိတ်ကြိုက်ခုတ်လို့မရတဲ့ခါကျတော့ ကျွန်တော်တို့အတွက် နည်းနည်းခက်ခဲသွားတယ်။ အရင်တော့ကကျတော့ ဝါက ဒီတိုင်းခုတ်တယ် ဆောက်တယ် ခုတ်တယ် ဆောက်တယ်။ မဟုတ်ဘူး ပြောချင်တာ ဝါဝယ်ပြီး ဝယ်တဲ့သူ အလှူရှင်ရှိရင်တော့ ကိုယ့်ဟာနဲ့ကိုယ် စောင့်လို့ရမလား။ ရတယ် ဟုတ် အဲအဲ စောင့်ခါတော့ မလိုဘူး လက်ခမလိုဘူးပေါ့။ ဝိုင်းဝန်း ဒီမှာ သူငယ်ချင်းနဲ့ ကူညီလိုက်ပြီးသွားတယ်။ အိုး ဒါဆိုရင် အိမ်ပုံစံလေး နည်းနည်းလောက် ကြည့်ဦးမယ်နော်။ ဟုတ်ဆရာ။ ဒီမှာ ဒီဖက် အိပ်ခန်းနော်။ အိပ်ခန်း ဟုတ်ကဲ့။ အိပ်ခန်းပြီးတော့ ဒီမှာ ဒီပုံစံတိုင်း မပြန်ဆောက်ချင်တာလား။ ဒီတိုင်းပဲ ဟုတ်ကဲ့ 14 ပေပတ်လည်ပဲ။ အင်း ပြီးတော့ ဒီမှာ ထမင်းစားတာပေါ့ ဒီက ထမင်းစားခန်းလေး။ အင်း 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 ဟုတ်ပြီ။ အင်း ကလည်း ချုံလေးရှိ ဆရာ အိပ်ခါရတယ် တအားနာတယ်။ ဟော ရတယ် ရတယ် အိပ်ခါဖို့ မလိုပါဘူး။ အင်း အင်း Hika hi an inn hi rua pum 300 leng, 350 hrawng um ah hin cun inn te hi ka sak kho lai a ti. ဆရာ ဟို ဒီက ကြက်ဥ အားရှိအောင် တောက်လိုက်လေနော်။ ဟို အားရှိအောင်ပေါ့နော်။ အာ ရတယ် ရတယ် မဖြစ်ရ နင်တို့ပဲ စားလိုက်ပါ။ ဒီက အစိမ်းတောက်တတ်တယ်မလား။ အာ မလိုပါ မလိုပါ မလိုပါဘူး။ အာ ကြက်ဥ မပြီးနဲ့ ပြီးနဲ့ နင်တို့ပဲ စားလိုက်ပါ။ Na inn saknak ah hin mau pum 300 hrawng um ahcun ka sak khawh lai. Tukum hi inn saknak dingah phaisa kai khon ko natein nau kan nei le fa kan neihnak ah ka hman dih ee tiah a ti. Lu le ngia maw ngu la lia. Oh. Eh. ဒီနေ့မှ ဥတာရော။ ဟုတ်လား။ ဒီနေ့ အဲ့တလုံး ဥသေးတယ်။ Si arti. ဖောက်ပေးမယ်။ ဟာ ကျေးဇူးပါပဲကွာ။ Na van ding ta la ti le arti a ka kheh piak van lemh ta tu la. Dawtnak he. Oh, um lai ne. ဒီနေ့တိကိုရီးယားလက်ဆရာ အဲ့ဒါထား ကျွန်တော် ရှင်းလိုက်မယ်။ ဒီမှာပဲ ထားလိုက်မယ်နော်။ ဘာပဲဖြစ်ဖြစ် တောက်ပြီးပြီ။ ကဲ ဒါဆိုရင် ပြန်သွားတော့မယ် ငါလည်း ပြန်ထွက်မယ်နော်။ ကျေးဇူးပဲနော် ငါလည်း။ ဟုတ်ပြီ ဘုရားရှင် ကောင်းချီးပေးပါစေ ကလေးလည်း။ နောက်ခါကျရင်လိုအပ်တာလေးရှိရင်ပြန်လာခဲ့လိုက်မယ်နော် ခါ chuak colh ta lai. Ka he an umnak inn cu si le hika hi a chia ngaingai an umnak inn hi. Tlawmpal van sawng pah cang le rua pum zathum leng hrawng um ahcun ka sak khawh ko lai a ti le he bawmchantu hna an um ahcun van sak piak khawh si. Rua hi pum khat ah fang 20 le fang 5 si mau he.